ນາ ປະເທດໄທເນາະ ອຳນວຍໃຫ້ຄົນທ້ອງ ຫຼື ຄຸນແມ່ໆທັງຫຼາຍ ເພາະວ່າ ຈະພູດວ່າຍັງໄງ ຄືຈະຖາມວ່າ ຢູ່ທີ່ບ້ານໄມ່ໄດ້ຮັບຄວາມອຳນວຍຄວາມສະດວກຫຣໍ? ກໍໄມ່ເຄີຍອະເນາະ ແຕ່ພໍອອນມາໄດ້ໃຊ້ຊີວິດຢູ່ທີ່ໄທແລ້ວ ອອນກໍເປັນຄຸນແມ່ມືໃໝ່ເນາະ ກໍຄືປະມານ 2-3 ເດືອນເນາະ ກໍໄດ້ຮັບຄວາມ ເວລາອອນໄປໂນ່ນໄປນີ້ເນາະ ກໍຈະໄດ້ຄວາມຮັບສະດວກສະບາຍ ແລ້ວກໍທຸກຄົນເຂົາກໍຈະລັດຄິວໃຫ້ ບອກວ່າ ເອີຍ ຄົນທ້ອງໄປກ່ອນ ໂນ່ນນີ້ນັ້ນເລີຍ ກໍຮູ້ສຶກວ່າປາບປື້ມໃຈຄ່ະ. ວັນນີ້ກໍເລີຍຈະມາເລົ່າສູ່ພີ່ FC ຟັງ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ. ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະ ຫຼັງຈາກຫ່າງຫາຍໄປນານເນາະທຸກຄົນຄ່ະ. ມື້ນີ້ກະເວົ້າງ່າຍກໍຄື ເປັນມື້ທີ່ວ່າຊ່ວງນີ້ນະທຸກຄົນນະວ່າ ເຮີ້ຍ ເປັນຫຍັງບໍ່ເຫັນອອນລົງຄລິບເລີຍ ຫຍັງປະມານນີ້ ຄືກະຫ່າງຫາຍໄປນັ້ນແຫຼະເນາະ. ກະຊິມີຄວາມ ເວົ້າງ່າຍກໍຄືອອນກໍຈະມີຄວາມຄຽດ ຫຼື ຄວາມວິຕົກຢູ່ຈັກໜ້ອຍເນາະ ກໍເລີຍບໍ່ໄດ້ເຮັດຄລິບນັ້ນເອງນະທຸກຄົນ. ອອນກໍຕ້ອງຂໍໂທດຂໍອະໄພຫຼາຍໆເດີຈ້າ ບໍ່ໄດ້ລົງຄລິບຕໍ່ເນື່ອງເນາະ ແລ້ວກະອາທິດນີ້ກະມີໂອທັງອາທິດເລີຍ ກໍເລີຍໄດ້ທຸ່ມເທກັບງານໄປເບິດເລີຍ ກໍເລີຍບໍ່ໄດ້ລົງເນາະ. ມື້ນີ້ກໍຈະມາອັບເດດເນາະທຸກຄົນ ຫຼັງຈາກທີ່ໝໍນັດເນາະ ໄປຟັງຜົນເລືອດ ແລ້ວກໍໄດ້ໄປອັນຕຣາຊາວຄືເກົ່າຄືເດີມເນາະ. ກ່ອນຈະໄປນະ ກໍຈະມີຄວາມແບບວ່າ ຄືເລື່ອງໜຶ່ງກໍຄືແບບໄດ້ຄວາມອຳນວຍຄວາມສະດວກເນາະ. ອອນກໍຈະລັດວິນມໍໄຊ ແຕ່ວ່າກໍຈະມີພີ່ສອງສາມຄົນເນາະ ເພິ່ນລໍວິນມໍໄຊຄືກັນເນາະ ແຕ່ວ່າອອນກໍໃສ່ເຂັມຂັດ ກໍຄືໃສ່ຊຸດຄົນທ້ອງໄປເລີຍເນາະ ເພາະວ່າໃສ່ຊຸດສະບາຍໆຫັ້ນນະ ບໍ່ຢາກ ເວົ້າງ່າຍກໍຄືບໍ່ຢາກໃສ່ຊຸດແບບເປັນຮັດເປັນຫຍັງເນາະ. ເພິ່ນກໍບອກວ່າ ພໍດີວິນມາຄັນດຽວເນາະ ເພິ່ນບອກວ່າ ນ້ອງໆ ໄປກ່ອນເລີຍນະ ຈະ ທີແລກເພິ່ນກໍຖາມວ່າ ຈະໄປໃຊ່ໄໝ? ອອນກໍເລີຍ ໃຊ່ຄ່ະ ໄປກ່ອນເລີຍ ກໍເລີຍຍົກມືໄຫວ້ເພິ່ນນະ ຂອບຄຸນມາກໆເລີຍນະຄະເນາະ. ກໍເລີຍບອກເພິ່ນໄປວ່າ ໄປໂຮງພະຍາບານໂນ່ນນີ້ນັ້ນ ວິນມໍໄຊກໍເລີຍພາໄປນະທຸກຄົນ. ໄດ້ໄປແລ້ວເນາະ ກໍໄດ້ໄປຟັງຜົນເລືອດເນາະ. ກໍຈະມີໃບ ມີລຳດັບ ທີແລກວ່າບໍ່ດີເນາະ ຜົນເລືອດ. ອຸ້ຍ ອັນນີ້ໃບໝໍນັດ ໝໍນັດ ຮູ້ສຶກວ່າໝໍນັດທຸກເດືອນເລີຍທຸກຄົນ ຕ້ອງໄດ້ໄປທຸກເດືອນນະ. ແຕ່ກໍດີຄືກັນເນາະ ຢູ່ນີ້ກໍອຸ່ນໃຈເນາະ ເຖິງຈະວ່າບໍ່ໄດ້ຢູ່ນຳພໍ່ນຳແມ່ເນາະ ແຕ່ກໍໄດ້ຢູ່ໃນຄວາມດູແລຂອງໝໍເພິ່ນເນາະ. ຄຸນໝໍເພິ່ນກໍເວົ້າມ່ວນນະ ມີແຕ່ພາສາອັງກິດ ແຕ່ກໍບໍ່ເປັນຫຍັງຄ່ະ ພາສາອັງກິດອ່ານບໍ່ເປັນກໍໃຊ້ອັນນັ້ນເອົານະ. ໃບລາຍງານຕວດຫ້ອງປະຕິບັດການນາງສາວເນາະ ມັນກໍຊິບອກນາງສາວໂນ່ນນີ້ນັ້ນເນາະ ເພິ່ນກໍຈະບອກເບິດ ແລ້ວກໍໃບເລືອດໃບຫຍັງເນາະ ເພິ່ນກໍບອກເບິດ. ໄດ້ມາກໍຈະມີ ແຕ່ວ່າລອບທີ່ອອນໄປກໍຄືລາງານຊ່ວງເຊົ້າເນາະທຸກຄົນ ລາງານຊ່ວງເຊົ້າ ແລ້ວກໍບໍ່ໄດ້ໃຫ້ແຟນໄປ ເພາະວ່າແຟນກະງານຫຼາຍແຮງນັ້ນເອງເນາະ ກໍເລີຍບໍ່ໄດ້ໃຫ້ໄປ ກໍເລີຍ ອອນກໍເລີຍໄປຄົນດຽວນະ. ເພິ່ນກໍຖາມຢູ່ດອກ ເອົ້າ ແຟນໄມ່ໄດ້ມາດ້ວຍເຫລອ? ອອນວ່າໄມ່ໄດ້ມາຄ່ະ ຕິດທຸລະຄ່ະເນາະ. ເພິ່ນກໍເລີຍໃຫ້ມາ ແລ້ວເພິ່ນກໍຖາມ ແລ້ວກໍຖາມອອນອີກວ່າ ຢາເນາະ ຈະອີກ ເພາະວ່າຈະໄດ້ໄປອີກຊ່ວງຫຼັງສົງການເນາະ ເພິ່ນກໍເລີຍຖາມວ່າ ຢາບຳລຸງໝົດຫຼືຍັງ ໂນ່ນນີ້ນັ້ນເນາະ. ອອນກໍເລີຍບອກວ່າ ຍັງຢູ່ ເພາະວ່າຕອນທີ່ວ່າໃຫ້ໄປນະ ຄືໃຫ້ຕັ້ງ 60 ເມັດພຸ້ນ. ອອນວ່າ ອໍ ເພິ່ນກໍເລີຍ ບໍ່ເປັນຫຍັງເນາະ. ແລ້ວກະເພິ່ນກະ ເວົ້າງ່າຍຄືຄົນໄປກໍຫຼາຍເນາະ ວ່າຄົນໄປແບບພະແນກຫັ້ນນະ ພະແນກສູຕິເພິ່ນກໍຄືຫຼາຍຄົນແຮງເນາະ ບໍ່ໄດ້ມີແຄ່ອອນ ແລ້ວກະບາງຄົນກໍອາດຈະໄປກັບແຟນ ບາງຄົນກໍອາດຈະໄປຄົນດຽວໄດ້ຫັ້ນນະ ເພາະວ່າຄວາມສະດວກສະບາຍເນາະ. ແຕ່ກໍໄດ້ ທາງແພດທາງຫຍັງເພິ່ນກະບໍລິການດີເນາະ ຍອມຮັບວ່າບໍລິການດີ ແລ້ວກະໃຫ້ຄຳແນະນຳດີວ່າ ມີອີ່ຫຍັງ ເວົ້າງ່າຍຄືມີອາການແພ້ທ້ອງບໍ່ ມີອາການໂນ່ນນີ້ນັ້ນບໍ່ ຫຼືວ່າເລືອດອອກບໍ່ ຫຍັງປະມານນີ້. ເຮົາກໍບອກວ່າ ບໍ່ໄດ້ມີຫຍັງເນາະ ແຕ່ວ່າມີອາການແພ້ທ້ອງຊ່ວງນັ້ນໂນ່ນນີ້ເນາະ. ເພິ່ນກະປະເມີນ ເວົ້າງ່າຍກໍຄືເພິ່ນປະເມີນ ແລ້ວກະເພິ່ນກະອັນຕຣາຊາວໃຫ້ເບິ່ງນະທຸກຄົນ. ເມື່ອໄດ້ຍິນສຽງກຸກໆ ອອນນະລືມຖ່າຍວິດີໂອ ກັບມາແຟນວ່າ ໃສແຫຼະ ອັນນັ້ນ ອອນວ່າ ເອີຍ ລືມ ລືມເນາະ ລືມຖ່າຍນັ້ນເອງເນາະ. ລືມຖ່າຍວິດີໂອມາ ເໝືອນຄ້າຍໆໄດ້ຍິນສຽງຫົວໃຈ ຫຼືຈັ່ງໃດກໍບໍ່ຮູ້ ເພາະວ່າອອນກໍກຳລັງໄດ້ 3 ເດືອນຫັ້ນນະ 3 ເດືອນ ບໍ່ຮູ້ວ່າເປັນສຽງຫົວໃຈ ຫຼືສຽງຫຍັງ ແຕ່ວ່າຖ້າໄດ້ຈະໄປອີກ ອາດຈະ ຄັນເພິ່ນອັນຕຣາຊາວອີກ ກໍອາດຈະໄດ້ຖ່າຍວິດີໂອໄວ້ເນາະ ໄດ້ເປັນທີ່ລະລຶກຫັ້ນນະທຸກຄົນ. ອັນນີ້ຄື ອັນນີ້ເປັນຮູບເກົ່າເນາະ ອັນນີ້ອີ່ຫຍັງເທົ່າໃດ 1.8 ເຊັນເນາະ ຄວາມຍາວຂອງເດັກຫັ້ນນະ. ແຕ່ສ່ວນມາກນະ ອອນບໍ່ໄດ້ຂໍຫຍັງຫຼາຍດອກເນາະທຸກຄົນ ຂໍໃຫ້ເພິ່ນແຂງແຮງແຄ່ນັ້ນລະເນາະ. ຄືເຂົ້າໃຈຫົວອົກຄົນເປັນແມ່ເລີຍ ແຕ່ວ່ານະ ປັດຈຸບັນນີ້ອາລົມແປປວນມາກທຸກຄົນ ຢາກກິນແຕ່ສົ້ມ ຢາກກິນແຕ່ເສັ້ນ ເບື່ອອາຫານ ແລ້ວກໍອາລົມແບບວ່າຂຶ້ນໆລົງໆຈັກໜ້ອຍ ເບື່ອອາຫານ ແບບບໍ່ຄ່ອຍຢາກເຂົ້າ ຢາກກິນແຕ່ເສັ້ນ ແບບ ແລ້ວກໍແບບບາງຄັ້ງກໍຢູ່ຊື່ໆ ອີ່ຫຍັງປະມານນີ້ ຄືອາດຈະເປັນອາລົມຄົນທ້ອງມາ ແລ້ວກໍສ່ວນມາກທ້ອງອືດບ່ອຍມາກທຸກຄົນ ກິນຫຍັງກິນຫຍັງກໍ ໂອ້ຍ ອືດຕະຫຼອດເນາະ. ແຕ່ຕອນມາກໍດີທີ່ວ່າ ທີແລກວ່າຈະແວະທຳທຸລະແຫຼະ ແຕ່ວ່າມັນຄິວຍາວ ມັນຫຼາຍຄົນແຮງເນາະ ກໍເລີຍເພື່ອຈະມາໄດ້ພໍດີບ່າຍ ພໍດີເກືອບບ່າຍ ພໍດີມາແລ້ວກໍພັກຜ່ອນປະມານ 30 ນາທີເນາະ ແລ້ວກໍກິນເຂົ້າກິນນ້ຳແລ້ວກໍລົງງານເລີຍ ແລ້ວກໍເຮັດໂອຮອດ 2 ທຸ່ມເຄິ່ງເລີຍ. ຄວາມວ່າເປັນແມ່ທີ່ສະຕຣອງມາກ ຄືອອນຢາກເປັນຄົນທີ່ວ່າສະຕຣອງ ແລ້ວກໍຫາເງິນໄດ້ເນາະ ລ້ຽງນ້ອງນະ ແລ້ວກໍຢາກໃຫ້ເພິ່ນແຂງແຮງ ບໍ່ເຮັດງານໜັກ ຫັກໂຫມເກີນໄປເນາະ ອີ່ຫຍັງທີ່ມັນໜັກໆ ກໍໃຫ້ແຟນເຮັດ ຫຼືໃຫ້ນ້ອງເຮັດໄປເນາະ. ແລ້ວກໍວາງແຜນວ່າຈະຄອດທີ່ໄທບໍ່? ອອນຄິດວ່າວາງແຜນຈະຄອດທີ່ໄທນະທຸກຄົນ ເພາະວ່າອີກຢ່າງກໍເຮົາມີປະກັນຢູ່ແລ້ວຫັ້ນນະ ບັດຖືກຕ້ອງຕາມກົດໝາຍພ້ອມເນາະ ເຮົາກໍຢາກຄອດທີ່ນີ້ເລີຍເນາະ. ແລ້ວກໍອາດຈະລ້ຽງຈັກເດືອນ ຫຼື 2 ເດືອນ ຄ່ອຍວາງແຜນອະນາຄົດອີກທີຫັ້ນນະ. ທີແລກກໍເປັນແມ່ມືໃໝ່ ກໍບໍ່ຮູ້ວ່າເພິ່ນຊິຈັ່ງໃດຈັ່ງໃດ ຊິລ້ຽງຈັ່ງໃດ ຊິສັງເກດເພິ່ນຈັ່ງໃດ ຄື ໂອ້ໂຫ ຕອນນີ້ຄວາມຄິດມາກມາຍເລີຍ. ແຕ່ກໍພະຍາຍາມບໍ່ຄິດຫຼາຍດອກທຸກຄົນ ພະຍາຍາມແບບກິນອີ່ມນຸ່ງອຸ່ນເນາະ ພະຍາຍາມຫາເງິນຫັ້ນນະ ເພາະວ່າດຽວຖ້າຮູ້ເພດກໍອາດຈະໄດ້ຊື້ຊຸດອີ່ຫຍັງຫຼາຍໆເນາະ ໄດ້ຊື້ຊຸດຫັ້ນຊຸດນີ້ຫັ້ນນະໃຫ້ເພິ່ນ ແລ້ວກໍຊື້ຕຽມຂອງໃຊ້ ຊ່ວງໃກ້ຄອດພ້ອມເນາະ ຕຽມຂອງໃຊ້ ແລ້ວກໍຕຽມເສື້ອຜ້າ ຕຽມ ໂອ້ ສາລະພັດນະທຸກຄົນເອີຍ ຄິດມາ. ແຕ່ຕອນນີ້ແຄ່ຢາກຮູ້ຊື່ໆເນາະທຸກຄົນ ຢາກຮູ້ຊື່ໆວ່າເພິ່ນເປັນຈັ່ງໃດ ເພິ່ນແບບ ເວົ້າງ່າຍກໍຄືແຂງແຮງບໍ່ ແລ້ວກໍເປັນເພດຍິງຫຼືເພດຊາຍເນາະ. ທີ່ຈິງອະ ອອນຖາມວ່າຢາກໄດ້ຍິງຫຼືຊາຍ ຄືອອນໄດ້ເບິດເນາະ ບໍ່ ເວົ້າງ່າຍຄືຂໍແຄ່ແຂງແຮງແຄ່ນັ້ນເອງ ຂໍແຄ່ແຂງແຮງ ບໍ່ວ່າຈະເປັນຍິງຫຼືເປັນຊາຍ ໄດ້ເບິດ. ນັ້ນແຫຼະທຸກຄົນ ແລ້ວກໍຄວາມວ່າຈັ່ງໃດ ວາງແຜນເນາະ ກໍຢາກໃຫ້ເພິ່ນໃຫຍ່ ເພາະວ່າອາດຈະ ຊ່ວງນີ້ກໍອາດຈະບຳລຸງເນາະ ກິນນົມ ກິນຫຍັງ ກິນຜົນລະໄມ້ ແຕ່ອາໂວກາໂດນີ້ບໍ່ໄດ້ເລີຍ ກິນແລ້ວຢາກອວກ. ບໍ່ຮູ້ເປັນຫຍັງນະທຸກຄົນ ພີ່ໆ ແບບແຟນ ພີ່ໆ FC ນະ ເຄີຍເປັນບໍ່ວ່າກິນແລ້ວ ບາງຜົນລະໄມ້ ບາງຊະນິດອະ ກິນແລ້ວຢາກອວກຈິງໆ ອັນນີ້ຍອມຮັບເລີຍ. ນົມກໍກິນໄດ້ເນາະ ກິນໄດ້ ບໍ່ມີລົດໃດຢາກອວກ ກິນໄດ້ເບິດ ລົດຊາດຖືວ່າໂອເຄເນາະ. ຊີວິດຫຼັງຈາກທີ່ຫ່າງຫາຍໄປນານເນາະທຸກຄົນ ທຸກຄົນວ່າ ເອີຍ ອອນໄປໃສເດ້? ບາງຄົນກໍຄິດວ່າອອນກັບບ້ານເນາະທຸກຄົນ ຍັງບໍ່ໄດ້ກັບຈ້າ ຍັງເຮັດງານຄືເກົ່າຄືເດີມ ແຄ່ຊ່ວງນີ້ອາລົມແປປວນ ອາລົມແປປວນຊື່ໆເນາະ ກໍເລີຍບໍ່ໄດ້ລົງຄລິບ ແລ້ວກະມັນຫຼາຍໆຢ່າງເນາະ ກໍເລີຍບໍ່ໄດ້ລົງຄລິບນັ້ນເອງ. ກະຊິພະຍາຍາມເຮັດຄລິບລົງຄລິບຫັ້ນນະ ກໍເວົ້າງ່າຍກໍຄືພະຍາຍາມແຫຼະທຸກຄົນເນາະ ພະຍາຍາມແບບປັບປຸງອາລົມຕົວເອງໃຫ້ໄດ້ນະ. ບາງຄັ້ງກໍຂີ້ຄ້ານ ຂີ້ຄ້ານ ບາງເຮັດງານເມື່ອຍໆກໍນອນເລີຍ ອາບນ້ຳຈົບຮຽບຮ້ອຍ ອີ່ຫຍັງປະມານນີ້. ໂອເຄເນາະ ຈາກຄລິບນີ້ເນາະທຸກຄົນ ອາດຈະຟັງອອນບົ່ນໄປຫຼາຍນິດໜຶ່ງເນາະ ແຕ່ກະອອນກໍມາເວົ້າເຖິງຄວາມວ່າໄປຫາໝໍຢູ່ໂຮງພະຍາບານ ແລ້ວກະຊີວິດວາງແຜນເນາະ ວ່າຊິເອົາຈັ່ງໃດກັບຄົນນີ້ເນາະ ແລ້ວກະໄປຫາໝໍໄດ້ຮັບຄວາມແບບວ່າຈັ່ງໃດ ຄືຕື່ນຕັນໃຈເນາະ ກັບຜູ້ຄົນທີ່ເຂົາໃຫ້ຄວາມສຳຄັນກັບຄຸນແມ່ນັ້ນເອງເນາະ. ໂອເຄເນາະ ຈາກຄລິບນີ້ ຖ້າເວົ້າຜິດພາດປະການໃດ ຫຼືບໍ່ຖືກອົກຖືກໃຈ ອອນກໍຕ້ອງຂໍໂທດຂໍອະໄພຫຼາຍໆເດີຈ້າ. ຄລິບນີ້ກໍຂໍລາໄປພຽງເທົ່ານີ້ລະຈ້າ. ຂໍຂອບຄຸນພີ່ໆ FC ທຸກທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້. ພົບກັນໃໝ່ EP ໜ້າຄ່ະ. ສະຫວັດດີຄ່ະ. ບາຍບາຍ.